ี่ยดีกว่าบลูพี่บีเอาล่ะดูกันด้วยยามไอ้บอสี่อ่ะเนาะอืมซีว่าอีหลงงานป่ายเช่นเนาะเอ๊ะงินดาเสียขึ้นหน่อยมีซะแล้วတော့အခုပွဲတက်ပေါ်ဘွားနေပြီးတော့စပွန်ဆာအကြီးကြီးရပြီးတော့ပြင်းလေးငွေပုံပုံမှာထိုင်နေုံပဲအခန်းထဲကိုထဲဖို့ပစ္စည်းလေးနည်းနည်းလုံနေတော့လေအဲ့ဒါဝယ်ဖို့ပတ်စံလုံးနေတာဟိုတယောက်နောက်မှ28ပြန်လာတော့မယ်လေဘယ်လိုလုပ်ကြမလဲအမလေးစိုးရဲ့အဲ့ဒါများလွယ်လွယ်လေးပါသူပြန်မလာခင်မှာငါတို့ကချေရပြတ်လိုက်ရမှာဘာခက်တာမလို့လေจองโกพื้นเผียวปาจินเตเอ